ମୋର ଗୁଲପି ରାନୀ ଚକୋବାର, ତୋତେ ମିସ୍ କରୁଛେଁ ବାରମ୍ବାର। ଟାଣା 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 ଟାଣା। ଆଜି ଗାଇସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ତ ଫ୍ରେଣ୍ଡସ୍, ଆଶା କରୁଛେଁ ଆପଣମାନେ ସବୁ ଭଲସେ ଥିବେ। ମୁଇଁ ବି ମା ସମଲେଇଙ୍କ କୃପାରୁ ବହୁତ ଭଲସେ ଅଛେଁ। ତ ଚାଲ ଯିମା ଆଜି ଡେ ନମ୍ବର 2, ଆଉ ଗୁଟେ ସ୍କୁଲକେ ଭିଜିଟ୍ କରି। ତ ଫ୍ରେଣ୍ଡସ୍, ମୋର୍ ଭିଡିଓକେ ଦେଖବାରୁ ବହୁତ ବହୁତ ଧନ୍ୟବାଦ। ଆଶା କରୁଛେଁ ଆପଣମାନେ ମୋର୍ ଭିଡିଓକେ ବହୁତ ସାରା ପ୍ୟାର କରି ଦଉଥିବେ। ତ ଚାଲ ଯିମା ଭାଟିକେ। ଆଉ ଦେଖିପାରୁଥିବ, ଏଇଟା ହେଲା ଇଟ୍ ଭାଟି। ଆଉ ଏଇନ ସେ ସ୍କୁଲଟା ଅଛି, ଯେନ୍ ସ୍କୁଲରେ କି ମାଇଗ୍ରେଣ୍ଟ ଚିଲଡ୍ରେନ୍ ମାନେ ପଢ଼ସନ୍। ତ ଚାଲ ଯିମା ଆଗକେ ଭିତରକେ। Very good morning, sit down. ଦେଖିପାରୁଥିବ, ସବୁ ଛୁଆମାନେ କେତେ ମସ୍ତ ମତେ ୱେଲକମ୍ କଲେ। ଆଜ୍ଞା, ନମସ୍କାର। ନମସ୍କାର ସାର୍, ଆପଣ ଏଇ ସ୍କୁଲର କାଣା ମାଷ୍ଟର କେଁ? ଆଜ୍ଞା। ସାର୍, ମ୍ୟାମ୍, ଏଠି ଧରନ୍। ସାର୍, ଆପଣଙ୍କର ନାଁ କାଣା ସାର୍? ପୂର୍ଣ୍ଣଚନ୍ଦ୍ର ତାଣ୍ଡି। ସାର୍, କେନୁ ଆସିଛନ୍? ତୁରେକେଲା ପାଖରୁ ଆଜ୍ଞା। ତୁରେକେଲା ପାଖରୁ ଆସିଛନ୍। ତ ଆଜ୍ଞା, ଇନକେ ଆପଣ କେତେ ବର୍ଷ ହେଲା ପଢ଼େଇ ଆସୁଛନ୍? ହଁ, 4 ବର୍ଷ ହେଲା ଆଜ୍ଞା। 4 ବର୍ଷ ହେଲା। ତ ଏଇ ଛୁଆମାନକେ ଯେନ୍ ପଢ଼ଉଛନ୍ ଯେ, ତାକର୍ ଆପଣ କାଣା ଲାଗୁଛେ, କେତେ ଡେଭଲପ୍ କିଛି ହେବା? ହଁ, ଡେଭଲପ୍ ହେବା ଆଜ୍ଞା। ଆସିକରି ଯେନ୍ ଛୁଆ ପିଲାମାନେ 6 ମାସ ବ୍ରେକଅପ୍ ହଉଛେ, ଡ୍ରପ୍ ଆଉଟ୍ ହଉଛନ୍, ସେମାନେ ଏଇନେ କିଛି ନାଇଁ ଭୁଲି କରି ସେମାନଙ୍କର ଟଚ୍ ଥିବା, ଗାଁରେ ଗଲେ ବି ସେମାନେ ଭଲ୍ କରି ପଢ଼ି ପାରବେ। ଆଜ୍ଞା, ଆଜ୍ଞା, ଆଜ୍ଞା। ବହୁତ ବହୁତ ଧନ୍ୟବାଦ ଆଜ୍ଞା, ଯେ ଆପଣ ଏତ୍କି ଭାବବାରୁ ବହୁତ ବହୁତ ଧନ୍ୟବାଦ। Thank you ଆଜ୍ଞା। ଆଜ୍ଞା। ତ ଦେଖିପାରୁଥିବ, ଏଇଟା ହେଲା ସେ ଆଉ ଗୋଟେ ସେଣ୍ଟର, ଯେନ କି ମାଇଗ୍ରେଣ୍ଟ ଚିଲଡ୍ରେନ୍ ପଢ଼ି ପାରସନ୍। ତ ଦେଖାମା ଚାଲ, ଏଇଟା ସବୁ ଛୁଆମାନେ। ହାଇ କରିଦେ ପିଲେ। ଦେଖ, ଚୁପଚାପ କେତେ ମସ୍ତ ବସିଛନ୍। ତ ଚାଲ ଯିମା, ସେମାନକେ କିଛି କ୍ୱେଶ୍ଚିନ୍ ପଚରାମା। ମାନେ ଇଆଡ଼େ ଆସ, ଆସ, ଏଇଠି ଆସ। ତମର ନାଁ କାଣା? ଚାନ୍ଦିନୀ। ଚାନ୍ଦିନୀ। କେତେ ବର୍ଷ? 2। 2 କ୍ଲାସ୍ ପଢ଼୍ସ? ଇଟା ତମେ ପଢ଼ି ଜାନଛ କେଁ? ଧର, ମାଇକ୍ ଧର, ମାଇକ୍ରେ ପଢ଼। ଅ, ଆ, ହ୍ରସ୍ୱ ଇ, ଦୀର୍ଘ ଈ, ହ୍ରସ୍ୱ ଉ, ଦୀର୍ଘ ଉ। ତ ଆଜ୍ଞା, ଆପଣ ଛୁଆ ଡାକନ୍, ପଢ଼ାଉନ୍ ଟିକେ, କେନ୍ତା ପଢ଼ାଉନ୍ ଟିକେ ଦେଖମା। ଆଜ୍ଞା, ଆଜ୍ଞା। ଛୁଆ ଗୁଟେ ଡାକୁଛେ ଆଜ୍ଞା। ଆଜ୍ଞା। ଛୁଆଟା ଅ, ଆ, ହ୍ରସ୍ୱ ଇ, ଦୀର୍ଘ ଈ ସବୁ ଜାନୁଛେ। ଆଜ୍ଞା। ହେଲେ ତାର ଲେଖବାଟା ଟିକେ ଅଲଗା ଅଛି। ଠିକ୍ ଅଛି, କେନ୍ତା ଅଛି? ଠିକ୍ ଅଛି ଆଜ୍ଞା, ଟିକେ ଦେଖାଉନ୍ ଆଜ୍ଞା, ଆମେ ଦେଖବାର୍ ଚାହୁଁଛୁ। ସେ ଛୁଆଟା କେନ୍ତା? ଦୀର୍ଘ ଈ, ହ୍ରସ୍ୱ ଉ, ଦୀର୍ଘ ଉ, ଋ, ଋ, ଏ, ଐ, ଓ, ଔ। ଆମର କବିତା ଏନ୍ତା ଲେଖିସି ଆଜ୍ଞା। ଆଜ୍ଞା, ଦେଖୁନ୍ ଆଜ୍ଞା, ଟିକେ ଦେଖାଉନ୍, ମତେ ଟିକେ ଦେଖାଉନ୍। ନୂଆ ଆସିଛେ ଛୁଆ। ତ ଦେଖିପାରୁଥିବ, କେତେ ମସ୍ତ କରି ଅ ଆ ଲେଖିଛନ୍। ନୂଆ ଆସିଛେ। ନନିଟା, ନନି, ତମର ନାଁ କାଣା? କବିତା। କବିତା। ତ ପିଲାମାନେ, ଗୀତ କିଏ କିଏ ଗାଇ ଜାନଛ? ଏତେ ଜଣ ଜାନଛ? ବହୁତ ଭଲ୍। ଆସ, ଟିକେ ଗୀତ ଗାମା, ଜଣେ ଆସ, ଠିଆ ଉଠ। କାଁ ବୋଇଲ? ତମର ଆଜ୍ଞା ପହିଲା କହିବେ କେଁ? ଆଜ୍ଞା, ଆପଣଙ୍କ ଛୁଆଙ୍କର ଡିମାଣ୍ଡ ଅଛି କି ପହିଲା ଆପଣ ଗୋଟେ ଗୀତ କହିବେ, ତାପରେ ସେ ଛୁଆମାନେ ଗୀତ କହିବେ ପରେ। ଆଜ୍ଞା, ଆଜ୍ଞା, ଆଜ୍ଞା। ଠିକ୍ ଅଛି ଆଜ୍ଞା, ମୁଁ ଦେଶାତ୍ମକ ଗୀତ ଗୋଟେ ଗାଉଛେଁ। ଆଜ୍ଞା। କେଡ଼େ ସୁନ୍ଦର ଭାରତ ଆମ ଏ ଦେଶ, କେଡ଼େ ସୁନ୍ଦର ଭାରତ, ସବୁଜ ଶସ୍ୟ ଭରା ଦେଶ ଅଟେ ରେ ଆମ ଏ ଭାରତ, ସୁନା ଦେଶ ବୋଲି ଭାରତ ପୃଥିବୀରେ ତାହା ବିଖ୍ୟାତ। ଇଂରେଜ ଜାଣି ଆସି ବାଣିଜ୍ୟ କରି ବିଦେଶୀ ଜିନିଷ ଆମକୁ ଦେଖେଇ ଦେଶେ ରାଜା ହେଲା ବେପାରୀ, ବେପାରୀର ଆମ୍ଭେ ଭିକାରୀ, ଅତ୍ୟାଚାର କରି। କେନା? ଅମର। ଅମର, କେତେ ବର୍ଷ? 2। କେନ୍ ଗୀତ କହେବ? ଏ ମୋର୍ ଗୁଲପି ରାନୀ। ଠିକ୍ ଅଛେ। ଏବେ କହ। ଏ ମୋର୍ ଗୁଲପି ରାନୀ ଚକୋବାର, ତୋତେ ମିସ୍ କରୁଛେ ବାରମ୍ବାର। ଟାଣା ନାଣା ନାଣା ନାଣା, ଟାଣା ନାଣା ନାଣା ନାଣା। ଆଜି ଭେଟ୍ ପଡ଼ମି, କାଲି ଭେଟ୍ ପଡ଼ମି, ସୁନକୁ ସୁନା ବାବୁ, ସିଓର ଦେଖା ପଡ଼ମି, ତୋ ଦିନ କଟୁଛେ ସୁନା, ତୋ କରି ଇନ୍ତଜାର। ଏ ମୋର୍ ଗୁଲପି ରାନୀ ଚକୋବାର, ତୋତେ ମିସ୍ କରୁଛେ ବାରମ୍ବାର। ଟାଣା ନାଣା ନାଣା ନାଣା, ଟାଣା ନାଣା ନାଣା ନାଣା। ବାବୁ ଲାଗି ବହୁତ ଜୋରସେ ତାଲି ହେଇଯାଉ। ତ ପିଲେ, ଆଉ ଜଣେ ଠିଆ ହୁଅ, ଗୀତ କହବ, ଠିଆ ଉଠ। କବିତା, କେତେ ବର୍ଷ? 2। ମାଇକ୍ ଧର। କାଏଁ ଗୀତ କହେବ? ଠିକ୍ ଅଛେ, କୁହ। କାଟକେସରା ଟା ସୁନସାନ ହେ, ଜିଆ ନହିଁ ଜାତା ସୁନସାନ ହେ, କିଆ ତାରା ଦିଆ ଲଗିଆ ରେ, କାଟେ ତେରି ସଂଗିଆ ସଂଗିଆ ରେ, କିଆ ତାରା ଦିଆ ଲଗିଆ ରେ, କାଟେ ତେରି ସଂଗିଆ ସଂଗିଆ। ବହୁତ ବହୁତ ଧନ୍ୟବାଦ। ତାଲି ଗୋଟେ ମାରିଦିଅ ପିଲେ। ଠିକ୍ ଅଛି ପିଲାମାନେ, ବାଏ।